ເອົາອີກແລ້ວ ເອົາອີກແລ້ວ ຊຸມຂະເໝນຂີ້ຊົ່ວເອີຍ ວ່າຊິບໍ່ໃຫ້ດ່າກໍໄດ້ດ່າ. ມື້ນີ້ທ່ຽງ 2 ນາທີ ທະຫານກຳພູຊາຍິງປືນມາໃສ່ທະຫານໄທ ຫວັງສ້າງສະຖານະການ ຊຸມຜີປອມນີ້ກໍໄດ້ ແຕ່ທະຫານໄທບໍ່ໄດ້ຕອບໂຕ້ ທະຫານຂະເໝນກະຈອກ ໃຊ້ອາວຸດຍິງເຂົ້າມາແຜ່ນພື້ນດິນໄທ ຈາກບໍລິເວນເນີນ 667 ມາຍັງເນີນ 600 ເນີນ 527 ພ້ອມທັງໃຊ້ປືນເລັກ ແລະ ປືນໃຫຍ່ ຍິງປະທະເປັນໄລຍະ ແຕ່ທະຫານໄທຮູ້ທັນ ເພາະວ່າຂະເໝນຕັ້ງກ້ອງວົງຈອນປິດ ບັນທຶກພາບ ເພື່ອຊິເອົາໄປຟ້ອງຄະນະທູດ IOT ຝ່າຍກຳພູຊາລົງພື້ນທີ່ມື້ນີ້ ຊ່ອງອ່ານມາ. ຊຸມຜີປອມເອີຍ ສ້າງສະຖານະການບໍ່ເລີກບໍ່ແລ້ວ ຟ້ອງຊາວໂລກ ປານເດັກນ້ອຍເອົາດອກ ເຂົາຮູ້ທັນເບິດ ເຂົາເກັ່ງຄືຫຍັງນີ້. ຊຸມຂີ້ຊົ່ວ ເປັນແຜນການຮ້າຍຂອງຮຸນເຊນ ແລະ ຊ່ວງບ່າຍຂອງວັນນີ້ ມາລີມາຖະແຫຼງການວ່າໄມ່ໄດ້ຍິງ ຝ່າຍທີ່ຍິງຄືຝ່າຍໄທຍິງມາ. ນີ້ແຫຼະຄືຄວາມຈັງໄລຂອງຂະເໝນ. ຮຸນເຊນຕອບຮັບທັນທີ ຂະເໝນຕົວຈິງ ສົ່ງກຳລັງໃຈໃຫ້ຊາວບ້ານທີ່ຢູ່ຊາຍແດນ. ຈັກຊິຢູ່ຊິກິນຈັ່ງໃດ ຊິໄປເຮັດງານຈັ່ງໃດ ກ່ຽວເຂົ້າກໍບໍ່ໄດ້ ລະແວງແຕ່ຂະເໝນຢູ່ຫັ້ນລະ. ໂອ້ຍ ຊຸມຊົ່ວເອີຍ ຍາມໃດຊິເລີກຊິແລ້ວ ເປັນຕາຊັງ.